ಶ್ರೀ ದುರ್ಗಾ ಬಿಲಿಯ ಕೊಲಗೊಂಡು ಭಕ್ತಿಯಳು ಭಕ್ತಿಯೊಳಂಬಿಕಾ ವಿಘ್ನರಾಜನ ಬೀರು ಸಂತುತಿ ಅಂಬುದಿಯಾತ್ಮಜಿ ಕೈ ಮುಗಿದು ಅಂಬುಜಾವಾಣಿಯ ಪಾದಾಂಬುಜಗೆ ಬಲಬಡಿದವಲ್ಲಿ ಬೆನಿಗತ ಅಮೃತವ ಗಂಗಾಧರಂಗ ಕಮನೀಯ ಜಟಕಲಾಪೋ ಗೌರಿ ನಿರಂತರ ವಿಭೂಷಿತಮು ವಾಮಭಾಗೋ ನಾರಾಯಣ ಪ್ರಿಯಮಣಿ ಅನಂಗ ವರನಾದಿಪುರಪತಿ ಭಜಿ ವಿಶ್ವನಾಥ ಭಜಿ ವಿಶ್ವನಾಥ ಭಜಿ ವಿಶ್ವನಾಥ
ಸತಿ ಸಗಿಲ ಇವ ಶಿಖರದೋಳು ಆದಿಮಾಯನ ಸಂಕಲ್ಪಾನುಸಾರವಾದ ಮತ್ತೊಂದು ಬತ್ತಿನಗಳ ತ್ರಿಮೂರ್ತಿಗಳು ಬ್ರಹ್ಮೆ ವಿಷ್ಣು ಮಹೇಶ್ವರೇ ಒರಿಯೊರಿಯಾಗಿ ಇಪ್ಪೆರೆ ಒಂಜೊಂಜಿ ಲೋಕಲ್ಲ ಮಲ್ಪೆರೆ ಒಂಜೊಂಜಿ ಕಾರ್ಯಲ್ಲ ಅನುಗ್ರಹ ಮಂತ್ನಾದ ಆದಿಮಾಯೆ ಬ್ರಹ್ಮಗೆ ಸತ್ಯಲೋಕಡ ಸೃಷ್ಟಿಕಾರ್ಯನ ಮತ್ತೊಂದು ಬಲ ವಿಷ್ಣುವು ವೈಕುಂಠನ ಮುಂದೆ ಪಾಲನಾ ಕಾರ್ಯನ ಮತ್ತೊಂದು ಬಲ ಅವೇ ಲೆಕ್ಕ ಪರಮ ಪಾವನವಾಯಿನ ಈ ಕೈಲಾಸ ಕ್ಷೇತ್ರದಲ್ಲಿ ಲಯದ ಕಾರ್ಯ ಮತ್ತೊಂದು ಬಲ್ಲ ಪಂಡಿದೆ ಅಪ್ಪೆ ಆಚೆ ಕೊಟ್ಟಾರು ಉಳ್ಳೇವೆ ಸತ್ಯ ಧರ್ಮ ರಕ್ಷಣೆ ಮತ್ತೊಂದು ದುಷ್ಟ ಶಿಕ್ಷಣೆ ಮತ್ತೊಂದು ಧರ್ಮಲ್ಲ ಅಧರ್ಮಲ್ಲ ಸಮಾನ ರೀತಿ ಹಿಡಿದು ಓದುಳ್ಳೆ ಪಾರ್ವತಿ ಓ ತಾಂಡವ ನೃತ್ಯ ಮುಗಿಯುತ್ತದೆ ಕೈಲಾಸ ಗಿರಿಟೆಗೆ ಪುನಂಚಿನ ಹೊರತು ಹೊರಂಚಿ ತುಯನಾ ಗಣ ಸಮೂಹ ಕಂಡೋ ಕೈಲಾಸ ಗಿರಿಟಿ ಪುನಂಚಿನ ಕೊಟ್ಟು ಮಾತೆಲ್ಲ ಸೇರುವುಳ್ಳೇನೆ ಅಲ್ಲೇ ಅಕ್ಲಿನ ದೂದಾನಗ ಮನಸ್ಸು ಗೊಂಜಿರಿಸಿದ ತೃಪ್ತಿ ಆಂಡಲ ಪಾರ್ವತಿ ಸ್ವಾಮಿ ಎನ್ನ ಜೋಕುಳು ಎನ್ನಾಡೆ ಬರ್ತದೆ ಅಕ್ಲಕ್ಲೇನ ಅಭಿಪ್ರಾಯದ ಪಾತಿರುವುಳ್ಳೇ ಪಾರ್ವತಿ ನಿನ್ನ ಮೌಲ್ಯ ದೂದಾನಗೆ ಆಶ್ಚರ್ಯ ಆಗುವುದು ದಾಯ ಪಣಿಗೆ ಈ ಎನ್ನಡ ದಾದನೋ ಒಂದು ಪನ್ನೀರ ಬೈಕೊಂಡುಲ್ಲ ದಾದ ಇಪ್ಪನಳ ಎನ್ನಡ ಪನೊಲಿಯತ್ತ ಎಕ್ಕಾಟಿಚ್ಚಿ ಕಾಟಿಕೊಳ್ಳುವೆ ಅಂದ ಏನೋಡು ಸ್ವಾಮಿ ಲಲಿತ ಪದನಿ ಬಲಿ ಎನ್ನಯ ಬಯಗಿರುವುದು
ಹೊರಡುವ ಬೇಗನೆ ಮಾತಾಡೋಕಲ್ಲ ಎಂಕಲಡಿಗೆ ಬರ್ತದೆ ಅಕಲತನ ವಿಚಾರಕ್ಕೆ ಪನಂದುಲ್ಲೆ ಕೆಲವೇ ಅಕಲಾಗ ಆತಿಗೆ ಅಕಲುಲ್ಲೆ ತಿನ್ಪುನ ತೂಪುನ ಓದಿಪು ಅಂದಲ್ಲ ಅಕಲ ಆತಿಗೆ ಅಕಲುಲ್ಲೆ ಆಂಡಲ ಈರೆ ಅಕಲಂಚಿ ದೃಷ್ಟಿ ಜೈನಾರತ್ತು ಎನ್ನ ಬೋರು ನಿಕ್ಕ ದಿಕ್ಕಿತ್ತು ಒಂದುಲ್ಲ ಪಾರ್ವತಿ ನಿಕ್ಕ ದಾದನ ಒಂದು ಅಭಿಲಾಷೆ ಉಂಟು ಅವನ ಪಂದ್ರ ಈಟು ಒಂದುಲ್ಲ ದಾದ ಪನ್ನೊಂದುಲ್ಲ ಸ್ವಾಮಿ ಏಪ ಉಂಡಲ್ಲ ಈ ಕೈಲಾಸ ಶಿಖರದ ವಿಚಾರಣೆ ಪನೊಂದಿಪ್ಪುನ ಕ್ಲಿಂಕಲು ಈರು ಅಲ್ಪದ ವಿಚಾರ ಪಂಪುನು ಆ ಬೆಳ್ಳಿ ಬೆಟ್ಟದ ವಿಚಾರ ಪಂಪುನು ಭಕ್ತರ ವಿಚಾರ ಪಂಪಿಗೆ ಅವನ ಕೇಟದ ದಿಕ್ಕ ಸಾಕಾದು ಹೋತು ಯಾಪಲ ಇತ್ತಿನು ಅಂದತೆ ಆಂಡ ಎನ್ನ ಮನಸ್ಸಿಗೆ ಬರ್ಪಿನ ಚಿತ್ತ ವಿಚಾರವೂ ಗೊತ್ತುಂಟೆ ನಿತ್ಯ ವಿನೂತನವಾಯಿನ ಚಿತ್ತ ಪ್ರಪಂಚದಂಚಿ ಕೋಡು ಸದಾ ಕಾಲ ಒಂದು ಗಿಡಕ್ಕೆ ಪೂ ಕೊಟ್ಟೋಡು ಆ ಪೂ ಅಲ್ಪನೆಯಿಂದಲೇ ಶೋಭೆ ಉಂಟೇಕೆ ಖಂಡಿತವಾದರೆ ಆ ಪೂ ಕೊಂಚ ಶೋಭೆ ಬರೋಡು ದಾಂಡ ಭಗವಂತನ ಒಡಿಕೆ ಹೂ ಬರೋಡು ಅಂಚೆ ಪುನಾಗ ಮೂಲ ಕೊನೆಗೆ ಏತೋ ಸಮಯದ ಇಂಚು ಉಂಡು ಒಂಜಿಪ್ಪು ಆ ಅಲ್ಪನೆ ಉಂಡು ಇರ್ನ ಕೈತಲ ಬರೋದಿ ಕೊಂಚ ಯಾನೇ ಕೊಯ್ಲು ಹೋದು ಇಲ್ಲಿ ಕನ್ನಡು ಈಚಿನ ಭಕ್ತನ ಕೈರಾಂಡಲ ಹೋದು ಪದನು ಬರಡು ಈಚಿನ ಇನ್ನ ಜೋಕನ ಕೈರಾಂಡಲ ಹೋದು ಪದನು ಬರಡು ಆಡ ಕೇವಲ ಮತ್ತೊಂದಿಚ್ಚೆ ಆಡ ಎಂಕ ಆಶಾಪಣೆ ಇಂಚಿನ ಕೈಲಾಸೊಡುಪ್ಪುಣಿಂಚಿತ್ತ ಸೊಬಗಿನ ತೋಪುನತ್ತು ಭೂಲೋಕೊಡುಪ್ಪುಣಿಂಚಿತ್ತ ಸೊಬಗನೆ ಇಂಕು ತೂವಡು ಅಲ್ಪ ಇತ್ತನಿಂಚಿತ್ತ ಗಿಡಟಿಪ್ಪುಣಿಂಚಿತ್ತ ಭೂನು ಇಂಕು ಮುಡಿಯೋಡು ಅವು ಮಾತ್ರಕ್ಕೆ ಪ್ರಾಣಿ ಪಕ್ಷಿನ ತೂವಡು ಎತ್ತರವಾದ ಚಿತ್ತ ಮರಕ್ಲಿನ ತೂವಡು ಆ ಮರಕ್ಲಿನ ಪೂರ ತರ್ಕದ ಬತ್ತೋಡು ಒಂದು ಪರವೆ ಹಾವಡು ಒಂದು ಜಲಕ್ಕೇಳಿ ಆವಡು ಮತ್ತು ವಿಧ ವಿಧದ ಆಶೆ ಇಂಕ ಅವನು ಅಂತದ್ದು ಯಾವ ಉದ್ಯಮ ಒಪ್ಪಲಿಸ್ತಾಕೆ ಆಪುರಂತೆ ಅಂತದ್ದು ಏನು ಒಂದು ಮನೋಡು ಪಡೆದು ಎಕ್ಕಡಿಸಿ ಏನು ಕೊಟ್ಟು ಯಾರ ಭಕ್ತ ಕುಂದೆ ಕೊಟ್ಟು ಎಕ್ಕಡಿಸಿ ಕಾಪುಣೆಯಾನು ಎನ್ನರ ಇದ್ದ ಬಾಕಿರುವೆಯಾನು ಆತ ಎನ್ನ ವಿಚಾರ ಇದ್ದ ಬರ್ಬೇಯಾನು ಅಡಿಟ್ಟು ಬರ್ತೀನಿ ಕೂಡ ಬಿಡಬಹುದು ಅಡಿಟ್ಟು ಬರ್ತೀನಿ ಕೂಡ ಬಿಡಬಹುದು ಆಡ ಇದ್ದ ಕೇಂದ್ರದಲ್ಲಿ ಇಂಕ ಆಸೆ ಮುಂದೆ ಪಾರ್ವತಿಯೇ ನಿನ್ನ ಮಾತೆರಗಲ್ಲಿ ಏನಿದೆ ಹೃದಯ ಬಳಿ ಕೇಳೋ ನಿನ್ನಯ
ಉಲ್ಲಾಸವು ಅಲ್ಲಿ ದಾಯ ಕಂಡ ದೈ ಕಂಡನಿ ಗುಡಿದ್ದೆ ಐನಕ್ಲೆ ಎಂಚ ಇಪ್ಪಡು ಗೊತ್ತುಂಡ ಒಂಜೆ ಜೀವದ ರೆಡ್ ಕಣ್ಣಲ್ಲಿ ಇತ್ತು ಲೆಕ್ಕ ಯಾನು ಮನಸ್ಸಿನ ಎಣ್ಣಿನೇ ಈ ಬಾಯಿ ಬಿಡುದು ಪಂಡ ಒಂಜಿ ಕಣ್ಣಿಗೆ ಬೇನೆ ಅನ್ನದ ಒಂಜಿ ಕಣ್ಣಿಗೆ ಬೇನೆ ಆವಡು ಆವಡೆ ಅಕ್ಕ ಅಂಚಾದೆ ಭೂಲೋಕಗು ಹೋಯ್ ಅಲ್ಪ ಇತ್ತನೇನೆ ವನ ವಿಹಾರ ಮದ್ದು ಬರ್ಕ ಈ ಪಂಡ ಅಲ್ಪ ಇತ್ತನ ಹೂ ಕೂತ್ಕೊಳ್ಳಿ ತೂಡು ಬರ್ಕ ಆಂಡ ಪಾರ್ವತಿ ನಮ್ಮ ಕೋಯರ ಕಯಲಾಕಣ ಕೋಯ ಆಂಡ ಒಂಜಿ ಉಂಡಕ್ಕ ನರಮಯ ಕಂಡು ಭಯಭಕ್ತಿಯಿಂದ ಪೂಜಿಪರು ಅನಭರದ ಅದಗಿರುವುದು ಪಾಯ ಬೇಟೆಗಾರನಾಗುತ್ತ ಕಾನನವನ್ನು ಸೇರಿಯೇ ಸೊಬಗೀಜಿ ಶಿಕ್ಷಣತಿ ಸೇರುತ್ತ ವಿಲಾಸವನು ಪಾರ್ವತಿ ರಮಣ ಒಂಜಿ ವೇಳೆ ನಮ್ಮ ಇಂಚನೆ ಭೂಲೋಕವು ಗೋಂಡನ್ನಾಡಿದ ಅಲ್ಪ ಇಪ್ಪನ ಭಕ್ತಿರ ನಮನ ದಾಸವನ್ನ ಅಲ್ಪ ನಮನು ಉಲ್ಲಾಸಿ ನಮಗೆ ಪೂಜೆ ಮಲ್ಪೇರಿ ಅಂಚಾದಿ ನಮ್ಮ ಬೋಯಿನ ಉದ್ದೇಶ ಆಗ್ತದ ಖಂಡಿತವಾದ ಸಾಧ್ಯ ಅಂಚಾದಿ ಇಂಚನೆ ಪೋಪುಣೆ ಅಂದ ಆ ಪೂಜೆ ಚಿಂಚ ಪೋವಲಿ ಹಾ ಒಂಜಿ ಸಾಧ್ಯ ಉಂಟು ನಮ್ಮ ಬಿದಟ್ಟೆ ದೂರ ಭೂಲೋಕದ ಕಾಂತಾರಗಲ್ಲ ಈ ಕಾಂತಾರ ಏತು ನಚ್ಚಿಕೊಂಡ ಯಾರಿಗೊಂದು ಓದ್ತಿ ಕೋತಿ ಜನ ಆ ಓಟದ ಆಸೆ ಉಂಟು ನಾವಂತೂ ಗೊತ್ತಿಲ್ಲ ಅಂಚನ ಇತ್ತೆ ಯಾನಿಗೆ ಅನಿಗೆ ನಮ್ಮ ಬಿದಟ್ಟು ಉಂಟುದ ಭೂಲೋಕದ ಕಾಂತಾರಗ ಕೋಣದ ಇಂಚನೆ ಪೋಪುಣೆತ್ತಿ ಗೋಂಟೆದೇ ಒಂದು ಕೋಣ ಇರುತ್ತ ಅವ ಸರಿ ಕಾಂತಾರಕ್ಕೆ ತಪ್ಪು ಕೋಟೆಗೆ ಅದೇ ತಪ್ಪು
Hare
ಬುಕ್ಕ ಕುಮಾರಾಧಾರ ಪಂಥಿಗೂ ಆ ಪೊರ್ತುಗೂ ವಾಸುಕಿ ಪಂಥಿಗೂ ಹುಚ್ಚು ಕಶ್ಯಪ ಋಷಿನ ಅನುಗ್ರಹುಡು ಶಿವದೇವರ ತಪಸ್ಸು ಮಂತೊಂದಿತ್ತು ಆ ವಾಸುಕಿಗಳ ಭಯ ಕೊಟ್ಟು ಅಕ್ಲೆ ಒಟ್ಟಿಗೆ ಆ ಕುಮಾರಾಧಾರ ಸುದೆಟ್ಟು ನೆಲೆಯ ಒಂದೆ ಸುಪ್ರಾವಯ ಪಂಪಿಗೂ ದರಡು ಶ್ರೀ ಪರಶುರಾಮ ಸೃಷ್ಟಿ ಮಂದಿರ ಈ ತುಳುನಾಡ್ದ ಮುಖ್ಯದ ಮಣ್ಣು ನೆಲೆಯ ಒಂದು ಭಕ್ತರ ಗುರುಪಿನ ಸೇವೆಯನ್ನು ಸ್ವೀಕರಿಸೊಂದು ಅಕ್ಲೆ ಇಷ್ಟಾರ್ಥನ ಈಡೇರಿಸೊಂದಿಲ್ಲ ಈ ಕುಕ್ಕಿದ ಮಣ್ಣನ್ನು ಮೇರೆಯೊಂದಿಲ್ಲ ಆ ನಾನು
పుట్టిన జోకులు నీకు వంశన పిల్ల కావేరే పోలే ఎన్నానుగ్రహానికి